ເລື່ອງອັນດຽວກັນແຕ່ຕ່າງກັນ ພີ່ນ້ອງນະ. ຂອງຂ້າລາຊະການລຸງ ໄມ່ໃຊ່ຜູ້ນຳຂ້າລາຊະການທີ່ກ່ຽວຂ້ອງ. ຂ້າລາຊະການກັບຜູ້ນຳນັ້ນແຫຼະສັ່ງຈັ່ງໄດ້. ອາເມລິກາເຂົາຮູ້ຈັກວ່າເຂົາຊິໃສ່ຜູ້ໃດເນາະ, ແຕ່ເຂົາບໍ່ໄດ້ບອກຊື່. ເຂົາບອກວ່າຜູ້ນຳລັດຖະບານທັງໝົດນັ້ນແຫຼະ ເຂົາຊິເລືອກ ເຂົາຊິເລືອກເຮັດນະ. ເວົ້າເທົ່ານັ້ນ ເວົ້າແຄ່ນັ້ນ ໄມ່ຕ້ອງເວົ້າແປນໄປກວ່ານັ້ນນະ. ແຕ່ມີຜົນກະທົບເຍອະນະ, ຢ່າຊິຖືເບົານະ. ບ້ານແມ່ຂອງຜົມເນຍ ຜົມກໍຢາກບອກນະ. ທະນາພອນບອກວ່າ ມີເຫດຜົນກໍເພາະໄມ່ເລືອກຂ້າງ, ມັນຜິດຫຼາຍກໍຄືສົ່ງຊາວອຸຍເກີກັບປະເທດຈີນ. ອາເມລິກາເຂົາໄມ່ໄດ້ບອກໃຫ້ເລືອກຂ້າງ, ເຂົາບອກມະນຸດສະທຳກ່ຽວກັບຊາວອຸຍເກີນັ້ນ ມັນເປັນເລື່ອງການເມືອງ, ມັນເປັນເລື່ອງການລະເມີດສິດທິ. ຄົນອຸຍເກີຖືກທຳແທ້ງທຳໝັນ, ຖືກຕອນ, ຖືກຂັງໄວ້ຕະຫຼອດຊີວິດ ໃນເຂດພິເສດເປັນຫຼາຍລ້ານຄົນ. ມັນເປັນເລື່ອງຈິງ, ເຮົາຈະໄປຫຼັບຕາໄມ່ໄດ້. ນີ້ ອັນນີ້ເປັນເລື່ອງຈິງ. ດັ່ງນັ້ນ ຖືກຈີນກົດດັນກໍທົນໄມ່ໄຫວ ກໍສົ່ງໄປ ເພາະວ່າເຂົາບີບນະ. ລຸງກໍຮູ້ວ່າເຂົາບີບ, ແຕ່ເຮົາໄມ່ໄປແຊກແຊງນະ, ເຮົາໄມ່ໄປແຊກແຊງ, ແຄ່ເຮົາເປັນຫ່ວງແຄ່ນັ້ນ. ເຂົາບີບໃຫ້ຄົນມົ້ງກັບລາວ, ແຕ່ຄົນມົ້ງທີ່ຕໍ່ສູ້ນັ້ນສົ່ງກັບໄປມັນກໍຕາຍ. ເພິ່ນກໍກະທຳມາແລ້ວ, ເຮົາກໍຮູ້ແລ້ວເນາະ. ເພິ່ນບໍ່ສົນເລື່ອງສິດທິມະນຸດ, ເພິ່ນສົນຕັ້ງແຕ່ເລື່ອງຄົນໄທ. ເຮົາກໍເຂົ້າໃຈ ເພາະເຮົາຟັງເພິ່ນເວົ້າເດ້. ຄຳຕອບຂອງເພິ່ນ ເພິ່ນກໍຕອບວ່າເພິ່ນເປັນນາຍົກຄົນໄທ, ເພິ່ນບໍ່ໄດ້ເປັນນາຍົກຄົນລາວ, ເພິ່ນບໍ່ໄດ້ເປັນນາຍົກຄົນມົ້ງ, ເພິ່ນບໍ່ໄດ້ເປັນນາຍົກຄົນພະມ້າ, ເພິ່ນບໍ່ໄດ້ເປັນນາຍົກຄົນອຸຍເກີ. ເພິ່ນເວົ້າຈັ່ງຊັ້ນນະ. ພາສາດິບໂລມັດນີ້ສຳຄັນເດ້, ແຕ່ວ່າເຮົາກໍຊ່ວຍໄມ່ໄດ້, ເຮົາກໍແຄ່ເຫັນເສີຍໆເນາະ. ເຮົາຊ່ວຍໄມ່ໄດ້ເນາະ, ເຮົາໄມ່ໄດ້ມີອຳນາດ, ແຕ່ເຮົາກໍເປັນຫ່ວງນະ. ເຮົາເປັນຫ່ວງ ແລະ ເຮົາຈະໄມ່ສົນໃຈເລື່ອງຖືກຫຼືຜິດນະ. ເຮົາຈະໄມ່ສົນໃຈ. ຟັງເບິ່ງໄປວ່າລັດຖະບານຈະແກ້ບັນຫານີ້ໄດ້ໄໝ? ໄມ່ຮູ້, ແຕ່ເຮົາແຄ່ເປັນຫ່ວງເນາະ ນ້ອງທະນາພອນ. ດຽວຈະບອກ, ເພາະລຸງກໍຮູ້ຄືກັນ, ລຸງຮູ້ຂ່າວ, ລຸງເຂົ້າໄປອ່ານຂ່າວໃນອາເມລິກາເດີ. ລຸງເຂົ້າໄປອ່ານຈົດໝາຍຂອງອາເມລິກາ, ຄຳສັ່ງຈາກມາໂກ ໂຣບິໂອ, ລຸງເຂົ້າໄປອ່ານ. ນີ້ ດັ່ງນັ້ນ ໃນເມື່ອເຂົາກະທຳຂະໜາດນີ້ ກະທົບບໍ່? ກະທົບແນ່ນອນ. ມັນເໝືອນດັ່ງສະໄໝລັດຖະບານປະຍຸດ ຄາວນັ້ນ ທີ່ລັດຖະບານຂອງອາເມລິກາ restriction ນັ້ນ ເປັນຜົນກະທົບແນ່ນອນ, ເປັນຜົນກະທົບກັບຫຼາຍຄົນ, ບຸກຄົນສຳຄັນ, ເຈົ້າໜ້າທີ່ຜູ້ສຳຄັນເນາະ. ອັນນີ້ມັນມີຜົນກະທົບ. ນອກຈາກນັ້ນແລ້ວ ນອກຈາກນັ້ນແລ້ວຍັງມີອີ່ຫຍັງອີກ? ແຕ່ວ່າໃນສາມບັນຊີນະ ປະເທດໄທບໍ່ມີເດີ, ບໍ່ມີ. ລາວມີຢູ່ໃນບັນຊີທີສອງ, ລາວຢູ່ໃນບັນຊີ ບໍ່ແມ່ນ, ບໍ່ໄດ້ປິດລ້ອມເດີ. ປິດລ້ອມກໍຈະໜ່ວຍກໍມານໂດບາງເລັກບາງນ້ອຍທີ່ເຂົາຍັງອອກບໍ່ໝົດຫັ້ນນະ. ອັນນີ້ເວົ້າຂ່າວໃຫ້ເສຍຂວັນຊື່ໆເດີ. ເຮົາໄປຟັງຂ່າວແລ້ວນະ, ອັນນະ ຜູ້ບັນຊາການນາຍພົນອາເລັກຊານເດີ ເຊກສກີນັ້ນ ບອກວ່າຖອນອອກມາແຕ່ວັນທີ 11 ພຸ້ນ. ອັນໃດຖິ້ມກໍຖິ້ມ, ອັນໃດ ໂຕໃດມັນຕາຍກໍຖິ້ມໄວ້, ບໍ່ຕ້ອງເອົາໄປນຳ, ປະ. ລົດຕາຍຮ້າງບໍ່, ລົດຫຍັງຫັ້ນນະ, ຖິ້ມ. ເທົ່ານັ້ນ ອອກມາ, ຖອນທະຫານອອກມາ ຍ້ອນວ່າອີຕາທຳຂົ່ມເຫງ, ອີຕາທຳກັບມາໂກ ໂຣບິໂອ ກັບວອຊ ຂົ່ມເຫງໃຫ້ຖອຍອອກ, ໃຫ້ຖອຍອອກເພື່ອເອົາໜ້າຣັດເຊຍໄວ້, ເພື່ອໃຫ້ຣັດເຊຍຕົກລົງໃນການ ຢຸດຕິຍິງ 30 ວັນຫັ້ນນະ. ຢູເຄຣນເຂົາປະຕິບັດຕາມຄຳສັ່ງອາເມລິກາເບິດແລ້ວ, ເຊັນສັນຍາເຂົາກໍເຊັນແລ້ວ. ແຕ່ດຽວນີ້ຜູ້ບໍ່ຊື່ສັດແທ້ໆ ຜູ້ບ້ຽວແທ້ໆ ແມ່ນອີຕາທຳ, ແມ່ນອີຕາທຳເດີ. ລາວຊິເຮັດຈັ່ງໃດກໍຕາມ ຕໍ່ໄປຖ້າຈະດີຈະບໍ່ດີກໍແມ່ນອີຕາທຳ. ແມ່ນແບນ ແຕ່ບໍ່ໄດ້ບອກວ່າຊື່ໃຜຖືກຕ້ອງ ອັນນັ້ນນະ. ບໍ່ໄດ້ບອກຊື່ໃຜ ເຮົາກໍຮູ້ແລ້ວ, ເຮົາກໍຮູ້ແຫຼະ. ລັດຖະມົນຕີກ່ຽວຂ້ອງມັນກໍມີເດ້ຊື່ ເຮົາກໍຮູ້ເດ້. ລັດຖະບານນາຍົກເຮົາກໍຮູ້ເດ້ຜູ້ໃດ. ເຂົາຖອຍເພື່ອກູ້ໜ້າໃຫ້ປູຕິນ, ເພາະວ່າທຳນັ້ນ ຖ້າຖອຍໃຫ້ໜ້າປູຕິນແລ້ວ ປູຕິນຈະຮັບເງື່ອນໄຂ, ແລ້ວກໍມາສ້າງ ແລ້ວກໍມາເວົ້າຍຸຍົງປຸກປັ່ນວ່າຖືກລ້ອມແລ້ວຈັ່ງຊັ້ນຈັ່ງຊີ້, ປູຕິນຍົກເວັ້ນຊີວິດ ເພື່ອກົບເກື່ອນທີ່ວ່າທະຫານຣັດເຊຍຖືກຈັບໄດ້ໃນຮູທໍ່ແກັສນັ້ນ 800 ຄົນນັ້ນຕາຍແດ່, ລອດມາໄດ້ 100 ກວ່າຄົນ. ມັນກໍວ່າມັນຊະນະຢູ່ຫັ້ນ, ມັນກໍວ່າມັນປົດປ່ອຍຍ້ອນທໍ່ນັ້ນ. ພີ່ນ້ອງ, ທະຫານ 100 ຊິໄປຕີທະຫານ 30,000 ແຕກຫວາ? ພວກເຈົ້າຄິດເບິ່ງດູ, ພວກເຈົ້າຄິດເບິ່ງດູ. ເຂົາຮ້ອງວ່າຫຼິ້ນລະຄອນ ເຊັດອັບຂຶ້ນມາ ຫຼອກລີງ. ໃຫ້ປູຕິນມີໜ້າ ໃຫ້ຕົວະປະຊາຊົນຣັດເຊຍໄດ້ແດ່. ຄັນບໍ່ມີໄຊນະຈັກດີ ປະຊາຊົນຣັດເຊຍຊິຍອມບໍ່? ໃຫ້ຄິດເບິ່ງການເຈລະຈາກັນນັ້ນນະ. ດຽວເຮົາຊິເວົ້າເລື່ອງປະເທດໄທນະ ໃນປັດຈຸບັນນີ້ ມັນກາຍໄປເຖິງຣັດເຊຍກ່ອນ, ມັນຂ້າມຂັ້ນກັບຄືນມາປະເທດໄທກ່ອນ. ບາງຄົນບໍ່ຮູ້ຈັກເລື່ອງຈັກລາວ ພີ່ນ້ອງ, ກ່ຽວກັບອາເມລິການີ້ ເຂົາອ່ານຄັກແລ້ວວ່າ ນະໂຍບາຍຂອງເຂົາ ຢູໂຣບກໍເປັນເຊັ່ນດຽວກັນ, ເປັນເຊັ່ນດຽວກັນ, ອາເມລິກາກໍເຊັ່ນດຽວກັນ. ໝາຍຄວາມວ່າມະຕິຂອງໂລກນັ້ນ ເຂົາຖືວ່າປະເທດໄທລະເມີດສິດທິມະນຸດ. ປະເທດໄທເປັນລະເມີດສິດທິມະນຸດ, ເຂົາຈຶ່ງລົງໂທດດ້ວຍການ restriction ກ່ອນ, ແລ້ວຕໍ່ໄປເຂົາຊິເຮັດຫຍັງ? ເຂົາກໍເອົາມາເປັນເງື່ອນໄຂທາງການຄ້າ. ເຫັນບໍ່ລະ? ເຂົາຊິເວົ້າຈັກເທື່ອຄວາມເສຍຂອງເຂົາ, ຄວາມປວດຂອງເຂົານະ? ເຂົ້າໄປໃນທໍ່ 800 ຄົນ ຫຍັງວະ, ກອງພັນໜຶ່ງນະ, ກອງພົນນ້ອຍໜຶ່ງນະ, ລອດອອກມາ 100 ກວ່າຄົນ. ໃຫ້ຄິດເອົາ, ແລ້ວຖືກຈັບຈຳນວນໜຶ່ງ, ລອດຕາຍຈຳນວນໜຶ່ງ, ໄປຄົ້ນເອົານີ້ ຈົນເອົາໄອ້ແທກໄປນັ້ນເນາະ. ເອົາ ມາຄືນ ມາຄືນ ມາບັນຄາເກົ່າ ພີ່ນ້ອງ, ເພາະວ່າພວກທ່ານຈະບໍ່ເຂົ້າໃຈ ກ່ຽວກັບວ່າເຂົາ restriction ປະເທດໄທນີ້ ແລ້ວເຂົາຈະຕໍ່ລອງການຄ້ານີ້ນະ, ແປວ່າໄປຍາກແຫຼະ, ຢູໂຣບກໍໄປຍາກ, ໄປຍາກກັບຢູໂຣບ, ໄປຍາກກັບອາເມລິກາ ແລະ ປະເທດໄທເຮົານີ້ນະເນາະ. ຊິບອກໃຫ້ຮູ້ຈັກວ່າ ມີຄົນໄທອອກມາຕອບໂຕ້, ມີຄົນໄທອອກມາຕອບໂຕ້ວ່າ ອາເມລິກາເຮັດຈັ່ງຊີ້ບໍ່ຖືກ ວ່າຊັ້ນ. ບໍ່ແມ່ນຂ້າພະເຈົ້າພ້ອມອາເມລິກາເດີ ຂໍ້ນີ້ເດີ. ປະເທດໄທເຂົາກໍວ່າເຂົາຈຳເປັນຕ້ອງສົ່ງຄືນ ເພາະກັກຂັງເຂົາມານານ 11 ປີແລ້ວ. ກັກຂັງເຂົາມານານ 11 ປີ, ຕັດສິດເຂົາ 11 ປີ ແລ້ວບໍ່ແມ່ນເຂົາຢາກກັບຄືນໄປທີ່ເດີມໃດ. ຖາມໃຈເຈົ້າເບິ່ງ, ຖ້າຂ້ອຍຂັງເຈົ້າໄວ້ໃນເມືອງໄທ, ຂ້ອຍໜີມາຈາກເມືອງລາວ, ຂ້ອຍຍອມຢູ່ໃນຄຸກ 11 ປີ ແລ້ວເຈົ້າສົ່ງຄືນໄປໃຫ້ສັດຕູຕົວເດີມ, ອັນຕະລາຍຕົວເດີມນັ້ນ, ເຈົ້າຢາກຄືນໄປບໍ່? ເຈົ້າຢາກຄືນໄປບໍ່? ຄືຂ້ອຍນີ້ ຂ້ອຍໜີໄປແລ້ວຢາກຄືນໄປບໍ່? ຖາມເບິ່ງ. ແມ້ຕັ້ງແຕ່ປະເທດໄທບໍ່ໄດ້ມີອັນຕະລາຍນະ, ພວກຄົນໄທໜີນະ ມາຢູ່ອາເມລິກາຫຼາຍຄົນ ມາລີ້ຢູ່ນີ້ນະ, ຈັບສົ່ງຄືນໄປເບິ່ງຫັ້ນ. ເອົາ ຈັບສຸໄນສົ່ງກັນໄປເບິ່ງ. ເອົາ ໄດ້ບໍ່ລະ? ບໍ່ໄດ້. ກໍຍັງຢ້ານຢູ່ແມ່ນບໍ່ລະ? ເຖິງວ່າປະເທດໄທບໍ່ໄດ້ອັນຕະລາຍປານໃດເດ້. ຫຼາຍຄົນໄດ້ຊິສົ່ງກັບຄືນນະ. ລັດຖະມົນຕີທີ່ໜີໄປກໍຍັງເອົາຄືນມາໄດ້ບໍ່? ບໍ່ໄດ້. ເວົ້າໃຫ້ພວກເຈົ້າເຂົ້າໃຈເທົ່ານັ້ນແຫຼະເດີ. ແຕ່ຜູ້ບາງຄົນກໍຍັງໄປເປັນ 10 ກວ່າປີນັ້ນນະ. ແນ່. ໃຄເບິ່ງຕົວະ. ອຸຍເກີເຂົາອົດທົນຢູ່ໃນຄຸກ 10 ກວ່າປີມາແລ້ວນະ. ຈະສົ່ງກັບຄືນໄປເພື່ອຜົນປະໂຫຍດທາງການເມືອງ ຫຼື ການຄ້າ. ໂລກເຂົາກໍມອງເຫັນ. ເຈົ້າຊິຕົວະປານໃດກໍຕາມ ເຈົ້າຊິວ່າປານໃດກໍຕາມ ເຂົາກໍເຂົ້າໃຈ. ອັນນີ້ເວົ້າຄວາມຈິງ ເວົ້າຄວາມຈິງເດີ້ ແຕ່ເຂົາບໍ່ຟັງດອກ. ເຮົາກໍເວົ້າຊື່ໆ ເຮົາເປືອງນ້ຳລາຍຊື່ໆ ເຂົາບໍ່ຟັງດອກ ເພາະວ່າປະໂຫຍດນັ້ນມັນໃຫຍ່ກວ່າ ມັນໃຫຍ່ກວ່າ. ແຕ່ວ່າປະໂຫຍດນັ້ນຈະເສຍໜັກໄດ໋ລະ. ນັ້ນ ລືມເຂົ້າໃຈແລ້ວບໍບັນຫານັ້ນ? ຄັນຊັ້ນກໍສົ່ງໄດ້ຕິຊັ້ນ ອີຕາທຳສົ່ງກັບຄືນໄປເມືອງໄທຕິຊະ ເນາະ. ບາງຄົນເວົ້າ ແຕ່ມັນຕ່າງກັນ ບັນຫາດຽວແຕ່ຕ່າງກັນ ບັນຫາສົ່ງກັບຄຳດຽວກັນ ແຕ່ຕ່າງກັນ. ຄວາມຖືກຕ້ອງກັບຄວາມເປັນທຳ ມະນຸດສະທຳຕ່າງກັນເດ້. ຮຸຍເກີນັ້ນເປັນສັດຕູນຳເບີໜຶ່ງຂອງຈີນ ທາງການເມືອງ ທາງເຊື້ອຊາດ ທາງເຜົ່າພັນ. ຈີນນັ້ນຢາກໃຫ້ເປັນຈີນເບິດ ຢາກສັກຢາໃສ່ສະໝອງໃຫ້ມັນເປັນຄົນຈີນເບິດ ເວົ້າພາສາຈີນເບິດ. ແຕ່ຮຸຍເກີມັນບໍ່ແມ່ນຈີນ ມັນແມ່ນຊາວຕຶກ ມັນແມ່ນຊາວເຕີກ ມັນແມ່ນຊາວອາຣັບຜິວຂາວ ມັນແມ່ນແຂກຂາວ. ເຫັນບໍ່ລະ? ມັນບໍ່ແມ່ນຊາວຈີນ. ເຈົ້າຊິບັງຄັບປານໃດກໍຕາມ ຊິຕອນກໍຕາມ ຊິປະສົມພັນກໍຢ່າ ມັນບໍ່ແມ່ນຈີນ. ເຈົ້າໃຫ້ມັນເວົ້າພາສາຈີນ ມັນກໍບໍ່ຢາກເວົ້າ. ຄັນຄົນອີສານພວກເຈົ້າເດຊັ້ນ ຄົນໄທຄົນລາວຢູ່ໃນອີສານນີ້ນະ ບັງຄັບໃຫ້ເວົ້າພາສາໄທກໍເວົ້າຢູ່ ແຕ່ມາບ້ານຂ້ອຍເວົ້າພາສາລາວ. ກິນປາແດກ ຫ່າມຶງເອີຍ ບັກຫ່າມຶງເອີຍ ກູກິນປາແດກ ມັນວ່າ. ເຂົ້າໄປກຸງເທບ ສະຫວັດດີຄັບ ມັນກໍແບບດຽວກັນ. ແຕ່ຄັນບັງຄັບບໍ່ໃຫ້ເວົ້າພາສາລາວເບິ່ງດູຫັ້ນນະ ມັນຕາຍໂລດ ມັນອົກແຕກຕາຍໂລດ ຄັນບໍ່ເວົ້າພາສາລາວນະ. ຄົນອີສານກໍໄດ້ ຮ້ອງເພງບໍ່ໃຫ້ຮ້ອງເພງອີສານ ມັນຕັບແຕກຕາຍໂລດໃດ໋. ຮູ້ຈັກແລ້ວບໍ່ພວກເຈົ້າ? ຄັນບໍ່ໃຫ້ລຳຊິງ ບໍ່ໃຫ້ລຳນີ້ນະ ຕາຍໂລດ ແມ່ນບໍ່? ອັນນີ້ຫົວໃຈຄົນອີສານເວົ້າເດີ້ນີ້ເດີ້. ຖ້າມຶງບໍ່ໃຫ້ກູລຳຊິງກັບລຳອັນນີ້ ກູຕາຍໂລດແລ້ວສູ ບໍ່ແມ່ນບໍ່? ແລ້ວເຈັກມັນເຮັດໂຫດໃດ໋. ເຂົາບໍ່ມັກຄອມມິວນິດ ແມ່ນ ເຂົາບໍ່ຢາກກັບຄືນໄປຫາຄອມມິວນິດ. ແລ້ວບາດນີ້ເຈົ້າເວົ້າວ່າອາເມລິກາ ອາເມລິກາເຂົາກໍເລືອກສົ່ງກັບ ເຂົາບໍ່ໄດ້ເລືອກ ເຂົາບໍ່ໄດ້ສົ່ງກັບໂລໂລເລເລເດ້. ເຂົາສົ່ງກັບຄົນທີ່ມາວີຊາຜິດກົດໝາຍ. ເຂົາສົ່ງກັບຄົນທີ່ມາສ້າງບັນຫາ. ເຂົາສົ່ງກັບຄົນທີ່ໜີເຂົ້າເມືອງຜິດກົດໝາຍ ແລະ ປ່າເຖື່ອນ. ນະ ເຮົາບໍ່ກ່ຽວມາດຕາ 112 ເດີ້ ລຶບອອກກ່ອນເດີ້. ຂ້າພະເຈົ້າຍັງເວົ້າກ່ຽວກັບມາດຕາ 112 ບໍ່ເວົ້ານະ. ຂໍໂທດເດີ້ ສະລະສິດ. ມີຄຳດຽວທີ່ບໍ່ໃຫ້ເວົ້າ ແນວອື່ນເວົ້າໄດ້ເບິດ ແຕ່ມາດຕາ 112 ບໍ່ຕ້ອງເວົ້າ. ດັ່ງນັ້ນພີ່ນ້ອງກໍຕ້ອງເຂົ້າໃຈວ່າ ອາເມລິກາເຂົາສົ່ງ ເຂົາບໍ່ໄດ້ສົ່ງຄົນທີ່ວ່າມີຄວາມຈຳເປັນຕ້ອງລົ້ມຕ້ອງຕາຍກັບຄືນໄປ. ນີ້ແຫຼະສຳຄັນ. ຮຸຍເກີເຂົາມີຄົນຫຼາຍລ້ານເດ້ ເຈົ້າໄປຍຶດເອົາຂອງເຂົາ. ດັ່ງນັ້ນເຂົາຮູ້ຈັກແຍກ ເຂົາຮູ້ຈັກເບິ່ງ. ສະບາຍດີຫຼານທອບແທນ. ດັ່ງນັ້ນ ພີ່ນ້ອງຄົນໄທເຮົາບາງຄົນບໍ່ເຂົ້າໃຈ ອ້າວ ອາເມລິກາເດ ຕາທຳເຮັດຖືກບໍ່? ມີບາງຄົນໄປອ້າງເຫດຜົນວ່າ ເຈົ້າເຮັດກັບການາດາຖືກບໍ່? ເຈົ້າຊິມາເວົ້າການາດາ ການາດາ ອາເມລິກາ ເອົາ ບໍ່ຮູ້ຈັກຮອດມາດຕາ 112 ກໍຍັງວ່າບໍ່ໃຫ້ເວົ້າເຖິງແລ້ວ ແລ້ວຈົບ. ຍັງຂຽນເຂົ້າມາຢູ່ ຂ້ອຍຍັງບອກວ່າແລ້ວບໍ່ໃຫ້ເວົ້າ. ໄປຄົ້ນຄວ້າເອົາເອງ ກໍບໍ່ຢາກເວົ້າ ກໍບໍ່ຢາກແປເນາະ. ເຂົາບໍ່ໃຫ້ເວົ້າເລື່ອງນີ້ນະ ຈົບ.